न्यूज़ 18 लद्दाख की टीम ने हुंदरडोक गांव का दौरा किया। यहां लोगों ने स्कूल में कई सहूलियात के फुकदान की शिकायत की। लोगों ने कहा कि तलबा को स्कूल में क्लासरूम्स, टीचर्स की गैर हाजिरी और बुनियादी ढांचे की कमी का मसला दरपेश है। गांव के नंबरदार और कुछ लोगों ने न्यूज़ 18 से बात की। ངའི་ཧུན་དར་ཌོག་ཨི་ཀ་མེ་ཌི་ཀལ་སབ་སེན་ཊར་རི་ཀ་ན་ཡུན་ཨིན། ཏེ་ནེ་ངའི་སབ་སེན་ཊར་རི་ཀ་ན་ཀ་ལཱས་གུན་ཏེ་ནེ་ཨི་ཟུག་རིག་ཡོད། དང་པོ་ད་ཉེ་ཞ་གཟིགས་སེ་ནི་ནོག་ཨི་ཀ་ན་བིལ་ཌིང་ཧ་ལད་པོ་ག་ཟུག་ཞིག་འདུག། ཏེ་ནེ་བིལ་ཌིང་མ་ན་དེ་རིང་སང་ལོ་ 15 20 ཧུན་ལ་ཨི་ཀ་ཀོན་སི་ཊྲག་ཤན་ཅོ་ཁན་ནི་བིལ་ཌིང་ཞིག་ནོག། ཏེ་བོའང་ཧུན་དར་ནེ་པུ་ར་གདུང་མ་ནང་དག་སེ་གཙོ་བོ་ཏེ་ནེ་ཅི་ས་སྐར་ཁུང་ཤེལ་ཅི་ནང་ཏེ་ཕར་ནི་ཅར་པུ་ར་ཨ་ན་ཁུར་རེ་ཁྱོངས་སེ་འདི་ཀ་རྩིག་ཀ་ནེ་ཏེ་ནེ་བིལ་ཌིང་ཞིག་ནོག། སོང་པ་སང་ན་ཏེ་བོ་ཏེ་སྟིང་ན་མ་ན་ང་ཡ་ཡང་མེན་ཊེ་ནེནས་ཅོ་ཅེས་སི་ཕི་ཡ་དང་པོ་ད་ང་ཡ་མེ་ཊི་རི་ཡལ་འདི་ཀ་མི་སླེབ་ཅེས་སི་ཕི་ཡ་ཟེར་ང་ཡ་ཡུ་མ་ན་ཡང་རི་པེར་ཡང་འདིང་ཚག་པ་ཁྲིག་ཅིག་ཅོ་མ་ཐུབ། ཏེ་ནེ་གཉིས་པ་ང་ཡ་ཏེ་ཚང་མའི་གཙོ་ཁྱེར་ཏེ་ན་ཏེ་ནེ་ཅི་ཨིན་ཞུ་ན་རོཌ་པོ་ཨིན་ཡ་ལེ། རོཌ་པོ་ང་ཡ་དག་ས་ཚག་པ་འདི་ཀ་ཀ་ནེག་མེད་ཁན་མེད་ཅེས་སི་ང་ཡ་ཏེ་ཚང་མ་ཅི་ཚང་མ་རྒྱབ་པ་བ་ཀི་ག་ཡུལ་ཅེས་ས་ནང་ཅི་ཚང་མ་ཕེ་སི་ལི་ཊིས་བ་ཟབ་ཏ་ཡོད་དེ་ནོག། ཨིན་ན་ང་ཡ་ལམ་མེད་ཁན་མེད་ཅེས་སི་ཏེ་ནེ་ང་ཡ་དག་ས་ཧོས་པི་ཊལ་ཅིག་འདྲ་སི་ཀུལ་ཅིག་འདྲ་ཡུལ་ལེ་དགོན་པ་ཨིན་འགྲོ་ཡ་ཏེ་ན་ཙོ་ཟམ་པ་ཨིན་འགྲོ་ཡུ་རེ་ཨིན་འགྲོ་ཏེ་ཚང་མ་ང་ཡ་ལམ་མེད་ཁན་མེད་ཅེས་སི་ང་ཡ་མ་ན་འདིང་ཚག་པ་ཡར་རྒྱས་ཤིག་ནང་ང་དེ་མེད་མ་ན་འགྲུབ་མ་ཐུབ། ང་ཡ་དག་ས་ཉེ་ཞའི་མི་ཌི་ཡ་བརྒྱུད་དེ་ཏེ་ནེ་ཞུ་བ་ཨིན་དཔོན་པོ་ལྷན་རྒྱས་ལ། ཏེ་ནེ་ང་ཡ་ཨི་བིལ་ཌིང་པོ་ཁྱེར་ཏེ་ན་རི་པེར་མཛད་ཅེས་སི་ཕི་ཡ་ཡང་ན་སོ་མ་ཡ་མེད་ན་རི་པེར་མཛད་ཅེས་ཕི་ཡ་ང་ཡ་ད་ལོ་ 2013 20 ན་ཏེ་ནེ་ང་ཡ་ཕན་ཅིག་ག་ན་མེད་སལ་ཅེས་མཛད་ཞུས་སེ་ང་ཡ་ཞུ་བ་ཨིན། ད་རེས་ཞུས་ཁན་ནང་བཞིན་ལ་ང་ཞའི་ཨི་ཀ་མ་ཧུན་དར་ནང་མ་ཐག་རིང་པོ་ཡོད་ཁན་ནི་ཇ་གེ་ཀ་ང་ཏང་དག་ས་ཡོན་ཏན་ནི་སྐོར་ལའང་འདི་ཀ་ང་ཏང་སི་ཀུལ་མི་ཌལ་སི་ཀུལ་ཅིག་ཡོད། ག་བོ་ 2015 ནང་ 20 ཚུགས་པ་སྐུལ་ལོ་བན་ལུས་ཕྲུ་གུ་མེད་ཁན་ནི་ཇ་སེ། ནེ་ 2020 ན་ང་ཏང་ལེ་ཌི་སི་ཏེ་ནེ་ང་ཏང་ཨ་མི་ལ་བ་ས་སྐུ་མདུན་ཨི་ཀ་མར་ཆི་ 20 ཏ་རིག་སྐྱོད་དེ་ 2020 ན་ཏེ་ནེ་ང་ཡི་སི་ཀུལ་ལོ་ཡང་སྐྱར་འགོ་འཛུགས་གོ་མ་ན་ཕེ་མཛད། ཏེ་གཞུང་ན་ཏེ་ནེ་བིལ་ཌིང་གུན་ནི་ཧ་ལད་གུན་མ་ཁ་རབ་ཡོད། ཡང་སོག་པོ་སོང་སེ་ནང་དག་ས་མ་མི་འདུག་ཅེས་ལ་ཡིག་ཅིག་མེད། ངས་ད་རེས་ཞུ་བ་ཙོགས་ལང་ངས་ཨེ་ཇུ་ཀེ་ཤན་ནི་དཔོན་པོ་བརྒྱུད་དེ་ང་ཡ་ཧལ་ཀེ་ཀའུན་སི་ལར་བརྒྱུད་དེ་དཔོན་པོ་ལྷན་རྒྱས་ལ་ཞུ་བ་ཨིན་ཀི་ང་ཞའི་ཨི་སྐུལ་གུན་སོ་མ་གསར་བཞེངས་ཅོ་ཅེས་སི་ཕི་ཡ་ང་ཞ་ཧུན་དར་ཌོག་ཡུལ་པ་ཚང་མའི་ཕྱོགས་ནེ་སྙིང་ཐག་པ་ནེ་ཞུ་བ་ཕུལ་ལེད། གཉིས་པ་དག་ས་ཕྲུ་གུའང་ཨི་ཀ་ ICDS ནང་བཏངས་པ་ཕྲུ་གུ་ 15 ཙམ་ཅིག་ཡོད། དག་ས་ཉམ་པོ་ཉམ་པོ་འདི་ཀ་དང་ནི་དུས་ནང་བསྟུན་ཚེ་ཏེ་ནེ་ང་ཡ་ཨི་ཀ་ཧིན་དི་ཊི་ཅར་ཅིག་དགོས་ཤེས་སང་མ་ཁག་ཅན་ཡོད། ཏེ་ནེ་ང་ཡ་ཧིན་དི་ཊི་ཅར་ཅིག་སལ་ཟེར་སེ་དང་ཀའུན་སི་ལར་སར་བའང་ཞུ་བ་ཕུལ་པིན། ཏེ་ནེ་དག་ས་ང་ཡ་མི་ཌི་ཡ་བརྒྱུད་ཚེའང་ངས་དཔོན་པོ་ལྷན་རྒྱས་ལ་ཞུ་བ་ཕུལ་ལེད། ཏེ་ག་བོ་ང་ཏང་ཨེ་ཇུ་ཀེ་ཤན་ཅིག་མེད་པ་ནི་ང་ཏང་རྩ་བའི་ཡོན་ཏན་དགོས་དོ་མེད་ཡོན་ཏན་སོང་པ་མ་ཁག་ཅན་ཆ་རུག། ཏེ་མང་པོས་ཟེར་ཅེས་ལ་གོར་མེན་སི་ཀུལ་ཅིག་ནང་བིང་ཁན་ནི་ཕྲུ་གུ་གུན་གུའང་ལྷེ་བ་མེད་ཟེར་ཁན་ཅིག་ཟེར་དུག། ཨིན་ནའང་ང་ཞ་ན་འདི་ན་ཧུན་དར་ཌོག་ཧན་ལ་པེ་རེ་མི་རི་སི་ཀུལ་ཡོད་ཟ་ན་འདི་ན་སྐུལ་ལེ་ཀ་སིལ་ཚེ་ཆ་ཁན་ནང་ཏེ་དག་ས་ཊི་ཅར་ཟེར་བ་ཙོགས། JKLH live में फिलहाल इतना ही। आप बने रहिए न्यूज़ 18 जम्मू कश्मीर लद्दाख हिमाचल के साथ। आदाब।